ନମସ୍କାର ଦର୍ଶକ ବନ୍ଧୁ, ମୁଇଁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପନା କରୁଛେଁ ଅନନ୍ତ ଗୋପାଲ। ଯେହେତୁ ଆଜି ଆମେ ବାଲିପଲାସ ଗାଁ ନାଟ ଦେଖି ଆସିଛୁଁ, ସେ ଗାଁରେ ପଞ୍ଜିଆ ଗାଁ ନାଟ ହଉଛେ, ଆଉ ସେ ପଞ୍ଜିଆ ଗାଁ ନାଟରେ ନାରୀ ଅଭିନେତ୍ରୀ ଅଭିନୟ କରୁଛନ୍। ତ ସେ ନାରୀ ଅଭିନେତ୍ରୀକେ ଆମେ ଭେଟ ପାଇଛୁଁ, ଆଉ ତାଙ୍କର କଳାକାରିତା ବିଷୟରେ ଜାଣମା, ତାଙ୍କର ନାଁ ଗାଁ ପରିଚୟ ଜାଣମା, ସେ କେନ୍ ଗାଁର କେନ୍ ଅଭିନୟ କରିଛନ୍। ତ ଦର୍ଶକ ବନ୍ଧୁ, ଆସନ୍ ସେ ଭଉଣୀ ପାଖରେ ଆମେ ପରିଚୟ କରମା। ଭଉଣୀ, ନମସ୍କାର। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅ ଭଉଣୀ। ମୋର୍ ପରିଚୟ, ମୋର୍ ନାଁ ମୁସ୍କାନ। ଆଉ ମୁଇଁ ଝାରସୁଗୁଡ଼ାରୁ ବିଲଙ୍ଗ କରସି, ବାକି କଳାହାଣ୍ଡିରେ ହେଲାନ 10 ବର୍ଷ ମୋର୍ କାମ କରବାର୍। ତାପରେ ଇଠାନେ ହେଲାନ 4-5 ବର୍ଷ ରହୁଛେଁ ଏବେ ମୁଇଁ ଧର୍ମଗଡ଼ରେ, ହଁ। ଧର୍ମଗଡ଼ ରହୁଛେଁ। ହଁ। ତ ଭଉଣୀ ଦେଖନ୍, ଇ ନାଟ୍ୟ ଜଗତ୍କେ ମାନେ କେନ୍ତା କରି ଆସିଲେ? ନାଟ୍ୟ ଜଗତ୍କେ ବୋଇଲେ ଏଇଟା 2-3 ବର୍ଷ ହଉଛେ ମୁଇଁ ନାଟକ କରୁଛେଁ। ନାଇଲେ ମୁଇଁ ଆଲବମ୍ ଆର୍ଟିଷ୍ଟ, ଆଲବମ୍ ସୁଟିଂ ବଗେରା ସବୁ କରୁଥିଲି। ତ କେନ୍ ଆଲବମ୍ରେ ପହଲା ଆପଣକେ ସୁଯୋଗ ମିଳିଥିଲା? ପହଲାଟା ତ ମନେ ନି, 2010ରୁ ମୁଇଁ ଆଲବମ୍ ଲାଇନ୍ରେ ଆସିଛେଁ। ପହଲାଟା ମନେ ନିନ, ବାକି ଏବେ ମୋର୍ ଗୁଟେ ଆସୁଛେ କମେଡି ସମ୍ବଲପୁରୀ YouTube channel, Sambalpuri talent YouTube channel, Shiva Sahu. Shiva Sahu. ହଁ, ତାଙ୍କରଟା ଆସୁଛେ, ସେଥି ମୋର୍ କମେଡି ମାନେ ବହୁତ। ତ ବହୁତ ଧନ୍ୟବାଦ ଭଉଣୀ, ଯେହେତୁ ଆପଣ ଏଇ କମେଡିରେ ଆସିଛନ୍। ଆଚ୍ଛା, ଇ ନାଟ୍ୟ ଜଗତ୍କେ ଯେନ୍ ଆସିଛନ୍, ତ ଆପଣକେ ପହଲା କେନେ ଚାନ୍ସ ମିଲଲା, ସୁଯୋଗ ମିଲଲା ଆମର ନାଟ ଜଗତ? ନାଗଫେଣୀରେ ମୁଇଁ ରୋଲ୍ କରିଥିଲି ହିରୋଇନର। ହଁ। ତ ନାଗଫେଣୀରେ ଆପଣକେ ପହଲା ସୁଯୋଗ ମିଲଲା, ସେନେ କେତେ ମଞ୍ଚ ଖଣ୍ଡେ କଲେ? ହଁ, 2-3 ବର୍ଷ କରୁଛି। 2-3 ବର୍ଷ। ତ ନାଗଫେଣୀର ଯଦି ପ୍ରଥମ ଏଣ୍ଟ୍ରି ଗୀତ ଟିକେ କହିଲେ ବହୁତ ଭଲ ହେତା ଭଉଣୀ, ଶୁଣିଦେଲେ ଆମର ଦର୍ଶକ ବନ୍ଧୁମାନେ। ସେ 16 ବୟସୀ ରାଜଉଆସୀ ସେ ରାଜନନ୍ଦିନୀ, ମନୋହର ସେ ଯୌବନ ଯୋଶେ ସେ ରସରସିନୀ, ହାୟ ରେ ମୋର ସଖୀ ସଜନୀ, ମନେ ମୁଖିଲେ ଯୌବନ ରାଣୀ ହୋ ମୋର ସଖୀ ସଜନୀ, ମନେ ମୁଖିଲେ ଯୌବନ ରାଣୀ। କାନର, କାନର ଏ ଝୁମୁକା କହୁଛି ଚୁପି ଚୁପି ସଜନୀ, ଝୁମୁକା କହୁଛି ଚୁପି ଚୁପି। କାହିଁକି କେଜାଣି ଦେହରେ ଉଠୁଛି ମୋର ତାତି ସଜନୀ, ଦେହରେ ଉଠୁଛି ମୋର ତାତି। Thank you. ବହୁତ ବହୁତ ଧନ୍ୟବାଦ। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଯେନ୍ ନାଗଫେନି ନାଟର ଗୀତଟି ଶୁଣେଇଦେଲେ, ତ ନାଗଫେନି ନାଟ ସରଲା ପରେ ଆପଣକେ ସୁଯୋଗ ମିଲଲା? ନାଗଫେନି କଲା ପରେ ଚିଲ୍ପାମାଲ କହିସନ୍ ଗୋଟେ ଗାଁ, ସେନ ବି କରିଛେଁ 2-3 ବର୍ଷ। ଚିଲ୍ପାମାଲ ନାଟର ନାଁ କାଣା? ସିନ୍ଦୁର ମୋ ପାଇଁ ଅନେକ ଦୂର। ସେଟା କିଏ ଲେଖିଥିଲେ? ନାଇଁ, ବିରଞ୍ଚି ସାର୍ ଲେଖିଥିଲେ। ହଁ। ବହୁତ ଧନ୍ୟବାଦ। ସେନେ କେତେ ଦିନ ଖଣ୍ଡେ କଲେ? ହେରା ବି 2-3 ବର୍ଷ ଏକା ରହିଲି, ମନେ ନାଇଁ। ହଁ। ଶିଳ୍ପାମାଲ ସରଲା ପରେ ଭଉଣୀ? ଶିଳ୍ପାମାଲ ସରଲା ପରେ ଡାଇରେକ୍ଟ ଏଇଠାନକେ ଏକା ଆସିଛେ। ଆଉ ଆପଣ ମେଲୋଡି ଫେଲୋଡି କାଣା କରସନ୍ କି? ଆଗରେ କରୁଥିଲି, ଏବେ ମେଲୋଡି ବନ୍ଦ କରିଦେଇଛେଁ। ସୁଟିଂ ଆରୁ କମେଡି, ଆଲବମ୍ ଗୀତ ମାନେ ଏଟା ମାନେ କରୁଛେଁ। ତ ଦେଖନ୍ ଭଉଣୀ, ଆପଣଙ୍କର ଆଡ଼େ ଆଲବମ୍ ମାନେ ସିଙ୍ଗିଂ ବି। ସିଙ୍ଗିଂ ବି କରସନ୍। ତ ଆପଣଙ୍କର ଅପେରା ବି ଫେମସ୍ ଅଛେ। ତ ଆମର ନାଟ୍ୟ ଜଗତ୍କେ ଆସିକରି ଆପଣ କେନ୍ତା ଲାଗୁଛେ? ଆଉ ଆମର କଳାହାଣ୍ଡିରେ ଯେନ୍ କଳାହାଣ୍ଡି, ନବରଙ୍ଗପୁର, ଛତିଶଗଡ଼, ନୂଆପଡ଼ା ଯେନ୍ ନାଟ୍ ମାନେ ହଉଛେ, ତ ଆପଣକେ କେନ୍ତା ଅନୁଭୂତି ହଉଛେ? ଭଲ୍ ଲାଗୁଛେ। ଆରୁ ଯେନ୍ତା କି ଆଗେ କଟକିଆ ଭାଷାରେ, ମାନେ ଓଡ଼ିଆ, ଶୁଦ୍ଧ ଓଡ଼ିଆରେ କରୁଥିଲେ ଯେ ଆମର କଳାହାଣ୍ଡିଆ, ସମ୍ବଲପୁରିଆ ଇ ସବୁ ଲୋକମାନେ ବୁଝି ବି ନି ପାରୁଥେ ଟିକେ ଭଲସେ। ଏବେ ଆମର୍ ନିଜର୍ ଭାଷାରେ, କୋଶଲ ଭାଷାରେ ହେଲା ବେଲେ ମାନେ ଆମର୍ ଲୋକମାନେ ବି ବୁଝି ପାରୁଛନ୍, ସେଥିର୍ ଲାଗି ଭଲ୍ ଲାଗୁଛେ ଆଉ। ଭଲ୍ ଲାଗୁଛେ। ତ ଦେଖନ୍ ଭଉଣୀ, ଆଗେ ପହଲା ଯେନ୍ତା ନାଟଟା ହଉଥିଲା, ତ ସେନେ ଗ୍ୟାସ୍ ଲାଇଟ୍‌ରେ ନାଟ୍ କରାହଉଥିଲା। ଏବେ ଯେନ୍ ଅପେରାର ଫ୍ଲୋକେ ଆସ୍ତେ ଆସ୍ତେ ଆଣି ଆଣି ଯେନ୍ ପୁରୁଷ ପିଲା ଅଭିନୟ କରିଥିଲା ନାରୀ ଅଭିନୟ, ଏବେ ଯେହେତୁ ନାରୀ ଭୂମିକାକେ ନାରୀ କରବାକେ ପଡୁଛେ, ମାନେ ଅପେରା ଭଳିଆ ଲାଗୁଛେ, ମିନି ଅପେରା ଭଳିଆ ମଡେଲିଂ ଲାଗୁଛେ। ଆଉ ଆପଣମାନେ ଯେନ୍ କଲା କରି କରି ଆମର ଇ କଳାହାଣ୍ଡିରେ ଚାଞ୍ଚଲ୍ୟ ସୃଷ୍ଟି କରି କରି ଯେନ୍ ଆସିଛନ୍, ଆସ୍ବାକେ ଆମର ଇ କଳାହାଣ୍ଡିକେ ଅପେରା ବି ନାଇଁ ଆସ୍ବା। ତ ଦେଖୁନ୍, ଆମର ଇ କୁଞ୍ଜିଆ ନାଟ୍‌ର ଯଦି ଗୀତ ଗୋଟେ ଅଛେ, ଟିକେ ଶୁଣେଇ ଦିଅନ୍। ବର୍ଷା ଝରଣା ସାଥୀ ବିଜୁଳିର ପରଶେ, ମଧୁଭରା ସଙ୍ଗୀତ ଶୁଣି ମନ ହରଷେ, ଉଇଁଛି ବାଳରୁଣ ହୋ ମଳୟ ମିଶା ପବନ। ପାଦରେ ରୁଣୁ ଝୁଣୁ ବାଜେ ନୂପୁର, ସେ ସ୍ୱର ଶୁଣି ପାଗଳଟି ଭଅଁର। ଯେ ଯାହାର ମନ କଥା ସେ ସିନା ବୁଝିବ, ମନ ପଡ଼ିଲେ ସିନା କିବା ପଡ଼ଇ ଜଣା, ଅସ୍ଥିର ଏ ମୋ ମନ ମଧୁମକ୍ଷିକା ଗାନ, ଉଇଁଛି ବାଳରୁଣ। ବହୁତ ଧନ୍ୟବାଦ ଭଉଣୀ। ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆସିକି କେନ୍ତା ଲାଗଲା, ସେ କଥା କିଛି କୁହନ୍ତୁ। ବହୁତ ଭଲ ଲାଗଲା। ହ୍ୟାଲୋ ଦର୍ଶକ ବନ୍ଧୁ, ଆମର ସେ ଭଉଣୀଙ୍କର ସିନ୍ ଆସଲା, ଯେହେତୁ ସେମାନେ ବହୁତ ସୁନ୍ଦରରେ ଆମର ଦର୍ଶକ ବନ୍ଧୁମାନକେ କିଛି ଦୁଇ ପଦ ବି କହିଲେ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ବି ଗୋଟେ ପଦ କହିଲା ହଁ ବେଲେ। ତ ଆମର ଏ ଭଉଣୀ ଯେନ୍ ଗୀତ ଗାଇଛନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ସେଥିର୍ ଲାଗି ନମସ୍କାର ଦର୍ଶକ।